ອາດຕະມາກໍມີຄະຕິທຳເລື່ອງໜຶ່ງເອົາໄວ້ສອນໃຈລູກໆທັງຫຼາຍ. ມັນມີຄົນຢູ່ກຸ່ມໜຶ່ງເດ້ ເວລາຢາກໄດ້ນັ້ນຢາກໄດ້ນີ້ ຢາກໄດ້ໂທລະສັບ ຢາກໄດ້ມໍເຕີໄຊ ຄົນແລກທີ່ຄິດຮອດບໍ່ແມ່ນຄົນຮັກ ບໍ່ແມ່ນໝູ່ ບໍ່ແມ່ນສ່ຽວ ແຕ່ວ່າຫັ້ນເປັນພໍ່ເປັນແມ່. ມື້ໃດມື້ໜຶ່ງພໍເຈົ້າຂອງທຳງານຫາເງິນໄດ້ ໄດ້ເງິນມາກ້ອນແລກ ຄົນແລກທີ່ລູກຄິດພໍ້ບໍ່ແມ່ນພໍ່ແມ່ນແມ່ ແຕ່ວ່າກັບກາຍເປັນຄົນຮັກ ເປັນແຟນ ຫຼືວ່າເປັນເພື່ອນຝູງມິດສະຫາຍຕ່າງໆ ເອົາເງິນໄປເປເຂົາ ເອົາເງິນໄປລ້ຽງເຂົາ ສັງສັນເຂົາ. ພໍ່ກັບແມ່ກໍໄດ້ແຄ່ເຕືອນ ໃຫ້ລະວັງໃນການໃຊ້ເງິນເດີລູກເດີ. ລູກໄດ້ຍິນວ່າຈັ່ງຊັ້ນກໍຄຽດໃຫ້ພໍ່ໃຫ້ແມ່ ລຳຄານສຽງແມ່ຊ້ຳ. ເຈົ້າຊິມາຫຍຸ້ງຫຍັງກັບຊີວິດຂ້ອຍ? ເງິນຂອງຂ້ອຍຫາມາໄດ້ ຂ້ອຍໃຊ້ມັນຊິເປັນຫຍັງ? ພໍແຕ່ມື້ໃດມື້ໜຶ່ງເງິນເບິດ ຄົນຮັກກໍຫາຍ ເພື່ອນຝູງມິດສະຫາຍກໍຫາຍ. ຄົນແລກທີ່ຄິດພໍ້ແມ່ນໃຜ? ກໍຄືເປັນພໍ່ເປັນແມ່ທີ່ເຄີຍເຕືອນ. ລູກໆທັງຫຼາຍຈຳໄວ້ເດີ ສຽງທີ່ໄປລຳຄານພໍ່ກັບແມ່ນີ້ ມັນຄືສຽງທີ່ຮັກເຮົາທີ່ສຸດ. ຈະເລີນພອນ.